ཡ་ཇུ་ལེ། ཏེ་ནེ་ང་ཞ་ད་དེ་རིང་ག་ཡ་ཏེ་ནེ་སི་ས་ཟེར་ས་ཧ་ལ་ཀའོ་ཏེ་ནེ་ག་ཡ་ནེ་ཨི་ཟོ་ང་ཏང་ཟེར་ན་ཀི་ལོ་མི་ཊར་10་12་ཙོགས་ཤིག་འདུག། ཀ་ཞུ་ཅེས་ལ་ཏེ་ནེ་ང་ཏང་ག་ཡ་གོ་རི་རྡོ་སོང་ས་ཨིན་ནོག་སོང་བ་མཛད་འདུག། ད་ཅི་ནང་ཏེའོ་མེན་པ་ཏེ་ནེ་ཨི་ཀ་ཅི་མཛད་ཀྱག་ཟེར་ན་ཨི་ཀ་ཏེ་ནེ་ང་ཏང་དག་ས་ཀ་ཤ་པ་གསུམ་ཡོད་ཀྱག་པ་ལེ། ཨིན་ན་ང་ཏང་དག་ས་ག་ཡ་ཕྱོགས་ལ་ཏེ་ནེ་ཅིག་ཅིག་ག་ཟེར་ནོག་ལེ། དག་ས་ང་ཏང་ག་ཡ་ཀ་ཤ་པ་ཟེར་ནོག་ཧ་ལེ། ཏེ་ནེ་ཅིག་ཅིག་ག་ང་ཏང་ཨུ་རུ་བ་ལ་ཀ་ཤ་པ་ཟེར་ནོག། ཅིག་ཅིག་ག་ན་དི་ཀ་ཤ་པ་ཟེར་ནོག། ད་ཏེ་ནེ་ག་ཡ་འོད་སྲུང་། ཏེ་ནེ་ཆོས་ལུང་འོད་སྲུང་ནང་ཏེ་ནེ་ལྟེང་རྒྱས་འོད་སྲུང་ཟེར་ནོག་ཧ་ལ་ལེ། ང་ཏང་ཨི་ད་ལ་དྭགས་སི་ནང་འོ་ཏེ་གསུམ་ཀ་འོ་ན་ཨི་ཇ་གེ་ཀ་ཨི་ཇ་གེ་ཀ་ཏེ་ནེ་སྟོན་པ་ཐུགས་རྗེ་ཅན་ནང་ཉམ་པོ་འོ་མཇལ་ཏེ་ཏེ་ནེ་སྟིང་ནེ་སྟོན་པ་ཐུགས་རྗེ་ཅན་ནི་ཁོང་གུན་ནི་ནང་ཁུ་བ་ཡོད་ཁན་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་ཞུ་ཅེས་པོ་ད་ཉོན་མོངས་པ་ཏེ་ཧ་ལེ། འདོད་ཆགས་ཞེ་སྡང་གཏི་མུག་ཏེ་ནེ་ང་རྒྱལ་ཁོང་ཁྲོ་ཚང་མ་ཨི་ཀ་ཏེ་ནེ་མེད་ཁན་མཛད་པིན། མེ་ཡ་སྲེགས་པིན་མོལ་འདུག་ཧ་ལ་ལེ། ད་མེ་ཡ་སྲེག་ཅེས་སི་དོན་དག་པོ་ཅི་ཞུས་ཏེ་ནོག་ཟེར་ན་ཁོང་ནེ་ན་ཡོད་ཁན་ཏེ་ན་སྔོན་མ་ཅི་ཨིན་ཀྱག་ཟེར་ན། ད་ཏེ་ཡང་ནི་ངས་ལོ་རྒྱུས་ཆུང་ཆུང་ཅིག་ཞུས་ན། དཔེར་ན་ལྟེང་རྒྱས་འོད་སྲུང་ཞུ་ནོག་ཧ་ལ། ལྟེང་རྒྱས་འོད་སྲུང་པ་དག་ས་ང་ཏང་ཅི་ཞུ་ནོག་ཟེར་ན་ཨུ་རུ་བ་ལ་ཀ་ཤ་པ་ཞུ་ནོག། ཏེ་ནེ་ཨུ་རུ་བ་ལ་ཀ་ཤ་པ་ཁོང་ལ་སློབ་མ་ཙོགས་པོ་སི་ཊུ་ཌེནཊ་ཙོགས་པོ་ཙམ་ཡོད་ཀྱག་ལོ། 500་ཡོད་ཀྱག་ལོ་ལེ། ཏེ་ནེ་ཆོས་ལུང་འོད་སྲུང་ཞུ་ནོག་ཧ་ལ་ཀའོ་ན་དི་ཀ་ཤ་པ། ཏེ་ནེ་ན་དི་ཀ་ཤ་པ་300་ཡོད་ཀྱག་ལོ། ཁོང་ནེ་ཏེ་ནེ་སློབ་མ་ཙོགས་པོ། ཏེ་ན་ཙོགས་ལ་ག་ཡ་ཀ་ཤ་པ་ཞུ་ནོག། ག་ཡ་ཀ་ཤ་པ་སློབ་མ་ཙོགས་པོ་200་ཡོད་ཀྱག་ལོ། ཏུ་ཏོ་500་ཡོད་ཀྱག་ཞུ་རུ་བ་ལེ། ད་ཚང་མའི་སང་ང་ལ་ཏེ་ནེ་བདེན་པའི་སྟོན་པ་ཐུགས་རྗེ་ཅན་ད་ཨིན་ན་ང་ཏང་ཞུ་ཅེས་ད་ཨི་གོ་མ་དག་ས་ང་ཏང་རྒྱ་ནག་གི་ཏེ་ནེ་ཕའིན་ཧེ་ཝན་སང་ནང་ཏེ་ནེ་དག་ས་ང་ཏང་ཨི་ཅིང་ཟེར་ཏེ་མ་མང་པོ་ཞིག་སྐྱོད་ཀྱག་པ། རྒྱ་ནག་གི་ཕའིན་པོ་ཏེ་ནེ་བརྒྱ་ཕྲག་བཞི་པའི་ནང་སྐྱོད་ཀྱག། ཀའོ་སངས་རྒྱས་ནང་མ་ཏུས་ཉེ་མོ་ནོག་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་དག་ས་ཤོན་ཙང་པོ་ཏེ་ནེ་བརྒྱ་ཕྲག་བདུན་པའི་ནང་སྐྱོད་ཀྱག་ཧ་ལེ། ཏེ་ནེ་ཨི་ཅིང་ཏེ་སང་སྟིང་ནེ་སྐྱོད་ཀྱག། ཏེ་ན་ཙོགས་ལ་ཏེ་ནེ་ང་ཏང་ཏེ་སང་སྟིང་ནེ་ཏེ་ནེ་པོ་ཏེ་ལོ་ཙཱ་བ་ཕྱག་ལོ་ཙཱ་བ་ཞུ་ཁན་པོ་སྐྱོད་ཀྱག། ཏེ་སྟིང་ནེ་ཏེ་ནེ་པོ་ཏེ་ལོ་ཙཱ་བ་ད་པ་ཕྱིས་སུ་ཧ་ལ་མོ་ཌརན་ལོ་ཙཱ་བའོ། ཏེ་ནེ་སུ་ནོག་ཟེར་ན་ཏེ་ནེ་དགེ་འདུན་ཆོས་འཕེལ་སྐྱོད་ཀྱག། ཁོང་གུན་ནེ་སང་ང་ལ་ཏེ་ནེ་ཕའིན་གུན་སྐྱོད་ཟ་ནེ་འོ་ཨི་རི་ཏོབ་ཏོབ་ངེ་ཀ་མཆོད་རྟེན་ལྔ་འདུག་མོལ་ལ་ནོག། ཏེ་མཆོད་རྟེན་གུན་ནང་མ་ཏེ་ནེ་དག་ས་ང་ཏང་མ་ནེ་མཐོན་པོ་དང་མ་ད་རུང་མ་ཞིག་ག་འདུག་མོལ་ལ་ནོག། ཨི་རི་ལྔ་ཡོད་ཀྱག། ཨི་རི་ལྔའི་ཀ་ཏེ་ནེ་འོ་ཟུག་ག་ཏེ་ནེ་མཆོད་རྟེན་ལྔ་འདུག་ཞུ་ནོག། ད་ཏེ་ཡང་ནེ་ཅིག་ཅིག་དག་ས་ང་ཏང་ཡུལ་ཀ་ཀ་ནོག་ཞུ་ན་འོ་ད་ཨི་ཀ་ཏེ་ནེ་དག་ས་རྡོ་སོང་ས་འོ་ཀའོ་ག་ཡ་གོ་རི་རྡོའང་མོལ་འདུག་ཧ་ལ་ལེ། ཏེ་སོང་ས་ཨིན་ཞུ་རུག། ཨིན་ན་ཡང་ཏེ་ཀ་ཅི་མཛད་ཀྱག་ཟེར་ན་ཏེ་ནེ་དག་ས་ང་ཏང་ཨུ་རུ་བ་ལ་ཀ་ཤ་པ་ཡ་ནི་ལྟེང་རྒྱས་འོད་སྲུང་པོ་ཏེ་ནེ་པད་ཁོ་ནེ་མེ་ཡ་ང་ཏང་ཅི་ག་ཅོད་ཀྱག་པ་ལེ། མེ་མཆོད་ཟེར་ཏེ་མེ་ཡ་ཏེ་ནེ་ང་ཏང་སྐྱབས་བཅོལ་ལེད་ཀྱག། མེ་ཧ་ལ་མེ་ལ་ནང་མེ་ཡ་སྐྱབས་བཅོལ་པ་སང་ཞག་ཤི་ཞག་ག་ཨུ་རུ་བ་ལ་ཀ་ཤ་པ་ཏེ་ནེ་ཁོང་ངི་སློབ་མ་500་ནང་ཉམ་པོ་ད་ཨིན་ན་ཁ་ཏང་ཅིག་ཀ་རུ་བཞུགས་ཏེ་ན་ཨི་ཀ་བཞུགས་ཀྱག་ཞུ་ནོག་ཧ་ལ། བཞུགས་ཟ་ནེ་ད་ཏེ་ཇ་ག་འོ་ཏེ་ན་ས་ཡུལ་མེན་མོལ་ལ་ནོག། ད་ཨིན་ན་ཁོ་རང་ག་ཡ་ཨིན་ན་དག་ས་ང་ཏང་བོད་ག་ཡ་ཨིན་ན་ག་ཡའི་ཉེ་འཁོར་ལ་གང་ཞིག་བཞུགས་ཏེ་ན་ཡོད་ཀྱག་ཞུ་ནོག། ཏེ་ནེ་ཏེ་ཀ་ཅི་ཅོས་ཀྱག་ཞུ་ན་ཀ་ཏོ་ཏེ་ནེ་བདེན་པའི་ཁོང་འདུག་ས་བའི་ནང་ང་དག་ས་ང་ཏང་ཀླུ་མ་གདུག་པ་ཅན་ཟེར་ཅེས་མེད་ན་ནག་ར་ཅི་མོ་སྟོག་པོ་ཀྱག་འདུག་ཧ་ལ་ལེ། ཏེ་ནེ་སངས་རྒྱས་ཏེ་ཀ་སྐྱོད་དེ་ཏེ་ནེ་ང་ཏེ་ནེ་འགྲངས་སེག་གཏོང་མོལ་ཀྱག་ཟེར་འདུག་ཧ་ལེ། འགྲངས་སེག་གཏོང་མོལ་ལ་ཅིག་ནང་བ་ད་མ་ནེ་ཨི་ཟུག་ག་ད་སངས་རྒྱས་བཅོམ་ལྡན་འདས་པད་ད་མཚན་བཟང་པོ་32་དང་དཔེ་བྱད་བཟང་པོ་80་དེ་བརྒྱན་ཀ་ནེ་ཏེ་ཙམ་མ་ནེ་པད་གཟི་བརྗིད་ཅན་ཡོད་ཀྱག་པ། ཨི་ཡུ་ད་ཏེ་ནེ་བདེན་པའི་ད་ས་དུ་ཞིག་ཙོགས་ཤིག་ད་ཀ་ནང་ཨིན་ཏིག་མི་རུག། ཨིན་ནའང་ཏེ་ནེ་ང་ཏི་ཞུ་ན་མ་ནེ་ད་སྐྱེས་བུ་དམ་པའི་ཙོགས་ཤིག་ཨིན་ཏིག་འདུག་བསམ་སྟེ་ཨུ་རུ་བ་ལ་ཀ་ཤ་པ་ཡ་ནི་ལྟེང་རྒྱས་འོད་སྲུང་ང་དོགས་པ་ཞིག་ཌའུཊ་སོང་ཀྱག་ཟེར་ནོག་ཧ་ལ་ལེ། སོང་པ་སང་ཏེ་ནེ་ཉེ་རང་ཏེ་ནེ་ང་ཞ་ནི་འདུག་ས་མེད། ཏེ་ནེ་ད་ཁོང་འདུག་སེ་ཏེ་ནེ་དག་ས་ཡང་ནང་ཅིག་ཙོགས་ཤིག་གུ་ཧྥ་ཙོགས་ཤིག་ཡོད། ཏེ་ན་ཉེ་རང་བཞུགས་ན་བཞུགས་ཟེར་པ་སང་ལེ་ཀིན་ཏེ་ན་ཨ་ནི་པད་ཀླུ་མ་ཏེ་ནེ་ང་ཏང་ནག་མ་ཀླུ་མ་རྩོག་པོ་ཡོད། ཏེ་ནེ་ཉེ་རང་ཏེ་ནེ་ཁོའི་ཏེ་ནེ་གནོད་པ་སྐྱལ་ཅེས་ནོག་ཟེར་ན་ཅི་ང་ཅང་མི་ལྟོ་ཞུས་ཀྱག་པ། ཏེ་ནེ་ལྟོས་ཟེར་ཅིག་ན་ད་ཏེ་ཞག་པའི་ཀ་ཏེ་ནེ་པད་བདེན་པའི་ཏེ་ནེ་མཚན་ལ་ཏེ་ཀླུ་གུན་ནེ་པད་ དེ་ནས་ཀླུའི་རྒྱལ་པོ་ཙོགས་པོ་ཡོངས་ཏེ་པད་ད་ཀླུ་གདུག་པ་ཅན་པོ་ཡོངས་ཏེ་པད་སངས་རྒྱས་ལ་གནོད་སྐྱལ་ལ་མཛད་དོག། ཨིན་ནའང་སངས་རྒྱས་པད་དེ་ནས་ཁོ་རང་བྱམས་པའི་ཏིང་ངེ་འཛིན་ལ་བཞུགས་ཏེ་པད་བཞུགས་ཡོད་པ་ཅང་གནོད་སྐྱལ་མ་ཉན་ཏོག། དེ་ནས་མ་ནེ་གནོད་པ་ལ་ཞིག་ད་ག་འོ་དེ་ཨུ་རུ་ཝ་ལ་ཀ་ཤ་པའི་སྔ་ཏོག་ནས་དེ་ནས་འོ་ད་དེ་རིང་ད་མདང་ཨེ་བྲམ་ཟེ་ཙོགས་པོ་ད་མ་ནེ་ཀླུའི་གནོད་པ་སྐྱལ་ཏེ་ད་ཁོང་གྲོངས་བཞུགས་ཏེ་མེད་ཀྱག་ཟེར་ཟེར་ནས་དེ་ནས་ལྟ་ཞིག་ད་ཁོང་གྲོངས་ཨེ་བཞུགས་ཏེ་ཡོད་ཀྱག་ཞུ་རུ་བ་ལེ། དེ་ནས་མཇུག་མའི་ཀ་དེ་ནས་འོ་དེ་ཀླུའི་གདུག་པ་ཅན་པད་དེ་ཙོགས་པོ་སངས་རྒྱས་སི་པད་ཁོ་རང་བཏུལ་བཏང་སྟེ་ནང་ལྷུང་བཟེད་པའི་ནང་རྒྱངས་ཏེ་བོར་ར་མཛད་དེ་ཀྱག། ཁོ་ནས་བ་འོལ་བའི་ནང་ལེ། སྡིག་བཤགས་ཁོ་ནས་དེ་ནས་ཅི་གེ་ང་ཏང་སངས་རྒྱས་སི་ཕྱག་ལྷུང་བཟེད་ཡོང་ང་མི་རུ་བ་དེ་ན་རྒྱངས་ཡོད་ཀྱག། དེ་ནས་དེ་ཀ་ནས་ཁོ་པད་དེ་སངས་རྒྱས་ལས་དེ་ཀ་ནས་དད་པ་སྐྱོད་དེ་དེ་ནས་500་ཡོད་ཀྱག་པ་ལེ། ཁོང་སློབ་མ་ཙོགས་500་ཡོད་ཀྱག། དེ་ཚང་མ་སངས་རྒྱས་སི་དེ་ནས་སློབ་མ་གྱུར་སྐྱོད་ཀྱག། ཚང་མ་རབ་ཏུ་བྱུང་ཀྱག། བྷིཀ་ཤུ། ཁོ་དེ་ནས་བྷིཀ་ཤུའི་དེ་ནས་དིཀྵ་ཙོགས་པོ་ནན་ན་མཛད་ཀྱག། སྡོམ་པ་ནན་ན་མཛད་ཀྱག། དེའོ་ནན་དེ་ནང་དག་ས་ང་ཏང་ནི་རན་ཇན་གཙང་པོ་མི་རུ་བ་ལེ། འོ་དེ་ནི་རན་ཇན་གཙང་པོའི་ནང་ང་དེ་བྷིཀ་ཤུ་ཚང་མའི་སྲ་ཚང་མ་ད་པད་ད་ཨ་ཀ་ནས་ན་དི་ཀ་ཤ་པ་འོ་དེ་ཅིག་ནང་ནི་རན་ཇན་རི་མང་པོ་ཆུ་ལིང་ཡང་ཁྱོང་བ་ཀྱག། སྲ་མང་པོ་ཆུ་ལིང་ཡང་ཁྱོང་བ་ཅིག་ནང་བ་ཡི་སྲ་ཚང་མ་སུན་པིན་ཧེ་ཟེར་ཏེ་ལྟ་ཡོང་ཟ་ནས་ཀ་ལེབ་ཟ་ནས་དེ་ནས་དེ་སློབ་མ་500་འོ་ཅི་གྱུར་ཏེ་ཡོད་ཀྱག་ཟེར་ན་སངས་རྒྱས་སི་སློབ་མ་གྱུར་ཏེ་ཡོད་ཀྱག། དགེ་སློང་གྱུར་ཏེ་ཡོད་ཀྱག། སོང་པ་སང་པད་ཧ་ལས་ཀྱག་ཟེར་ནོག། ད་ཟེར་ཅེས་ལ་དེ་ནས་འོ་དེ་སློབ་མ་500་སི་ཊུ་ཌེནཊ་500་སི་ཤི་ཡ་500་དེ་ནས་སྲའོ་བསྒྲགས་ཏེ་གོ་རིལ་བཅོས་ཏེ་དེ་སྲ་ཚང་མ་ནེ་རན་ཇ་ན་རི་བ་རི་ནང་ནེ་རན་ཇན་གཙང་པོའི་ནང་ཆུ་ལིང་ཡང་བཀལ་བཏང་པ་སང་ཁོང་ནས་སྲ་ཡིན་ཀྱག་ཟེར་ནོག། དེ་ནས་དེ་སྟིང་ནས་དག་ས་ང་ཏང་ན་དི་ཀ་ཤ་པའང་སངས་རྒྱས་སི་སློབ་མ་གྱུར་ཀྱག། དེ་ནས་ག་ཡ་འོ་སྲུང་ངང་སངས་རྒྱས་སི་སློབ་མ་སྡོམ་དེ་ནས་ཨ་ཅོ་ནོ་གསུམ་ཀ་ག་ཡ་འོ་སྲུང་། དེ་ནས་དག་ས་ང་ཏང་ལྟེང་རྒྱས་འོ་སྲུང་ནང་དེ་ནས་ཆུ་ཀླུང་འོ་སྲུང་ཚང་ཀ་དེ་ནས་སངས་རྒྱས་སི་སློབ་མ་གྱུར་ཏེ་ཇ་ག་ཡུ་ཡིན་མོལ་འདུག། དག་ས་ང་ལ་དེ་ནས་ཡི་ཀ་དེ་ནས་ག་ཡ་གོ་རི་རྡོ་ཞུས་ཏེ་ད་ཁ་ཅིག་གི་ག་ཡ་གོ་རི་ཟེར་ན་ཨི་ཟོ་གོ་རི་ཟེར་ན་ཀ་ཏོ་བུ་མོ་ཟེར་ནོག་པ། ད་དེ་རྡོ་ཡིན་ན་མིན་དེ་ཡང་ང་ཏང་དག་ས་ང་ཏང་ཡང་ཊི་བེ་ཊན་བུ་དི་ཛམ་མི་ཕྱག་དཔེ་ནི་ནང་ཁ་ཅིག་ག་ག་ན་རོ་གོ་བྲིས་ཏེ་ཡོང་འདུག། ཁ་ཅིག་ག་མ་འོག་ག་ན་རོ་གོ་བྲིས་ཏེ་ཡོང་འདུག། རིའི་མགོ་ཡིན་ན་རིའི་མགོའི་རྡོ་ཟེར་ཏེ་ཡིན་ན་ཡ་ག་ཡ་གོ་རི་ཟེར་ཀ་ནི་བུ་མོ་གསུངས་ཏེ་ན་ད་དེའོ་ཡང་ང་ཏང་སློབ་སྦྱོང་མཛད་དེ་མ་ནི་བརྟག་དཔྱད་མཛད་དེ་མ་ནི་ཉན་ཅེས་མེད་ཀྱག། སྐྱོད་པ་སང་དེ་ནས་ང་ཏང་དག་ས་ཕྱག་དཔེ་མང་པོའི་ནང་མ་འོག་ག་ན་རོ་གོ་བྲིས་མཁན་ཅིག་ནང་ག་ན་རོ་གོ་བྲིས་མཁན་དང་དེ་ཟུག་མ་མང་པོ་ཞིག་བྲིས་ཏེ་འདུག། ད་ག་ཡ་གོ་རི་ཟེར་ན་རིའི་མགོ་གསུང་མཁན་ནི་རྡོ་གསུང་ང་མཛད་དེ་མེད་ན་ཧེ། ང་ཏང་ད་དེའོ་ངེས་ཤེས་བརྟག་དཔྱད་མཛད་ད་ལ་ང་ཏང་ཨི་ཀ་ཏན་ཏན་ཞུ་ཉན་ཅེས་མེད་ནོག། ཡིན་ན་ཡང་ཨི་ག་ཡ་གོ་རི་བདེན་པའི་ད་དེའོ་ང་ཏང་ཧ་གོ་ཀྱག་ལེ། ལྟེང་རྒྱས་འོ་སྲུང་ག་ཡ་འོ་སྲུང་དང་དེ་ནས་ཆུ་ཀླུང་འོ་སྲུང་ཚང་ཀ་དེ་ནས་སངས་རྒྱས་སི་སློབ་མ་གྱུར་ཏེ་གནས་ཡིན་མོལ་འདུག། ད་དེ་ཀ་ནི་ཡང་ང་ཏང་ཨི་རིའི་སྔས་ཀ་དེ་ཟ་ནས་ཤོན་ཛང་ངི་མོལ་ཅེས་ལ་མཆོད་རྟེན་ལྔ་འདུག་མོལ་ལ་ནོག། དག་ས་ང་ཏང་སངས་རྒྱས་སི་དེ་ནས་ཀ་ཟིན་བྷ་ར་དར་ཡ་ཁོང་ནས་ཨ་གུ་ལེ་དེ་ནས་ཕྲུ་གུ་དེ་བ་དད་ཞུ་མཁན་ཅིག་ཡོད་ཀྱག་པ། ཀ་བ་ང་ཏང་ལ་ཅིན་ཞུ་ནོག་པ། དེ་ནས་ལ་ཅིན་ཅི་མཛད་ཀྱག་ལོ། དེ་ནས་པད་མ་རྩོག་པོ་ཀྱག་པ། མ་ནི་སངས་རྒྱས་ལ་སྙད་འབྲུ་འབྲུས་པ། སངས་རྒྱས་མ་ནི་གྲོངས་ཆུག་ཅེས་ཚུགས་པ། མ་ནི་སངས་རྒྱས་སི་ཇ་ག་འོ་དེ་ནས་འོ་དེ་དེ་བ་དད་དེ་ལ་ཅིན་ནི་ངེ་ནས་ནིན་བསམ་སྟེ་མ་ནི་ཁོ་རང་ཡིན་རྒྱུ་ཁོ་རང་ཀ་ཟིན་བྷ་ར་དར་ནོག་ཧྲ་ཕ་མ་མི་ཅི་ག་ད་ཨ་གུ་ལེ་ཕྲུ་གུ་ནོག་པ། སྐྱོད་པ་སང་མ་ནི་སངས་རྒྱས་ལ་མ་ནི་འགྲིག་ག་མེད་ཀྱག། དེ་ཀ་ནས་བར་ཅིག་ག་དེ་ནས་ཁོང་དགེ་སློང་མཛད་ཀྱག། དག་ས་བདུད་ལྷ་སྦྱིན། ད་བདུད་ཞུ་མ་དགོས། ལྷ་སྦྱིན་དེ་ནས་ང་ཏང་ཅི་ག་མཛད་ཀྱག། དགེ་སློང་མཛད་ཀྱག། དགེ་སློང་མཛད་དེ་དེ་ནས་དག་ས་ཨི་ཀ་ནས་ཅི་སོང་ཀྱག་ཟེར་ན་དེ་དུས་ལ་ལྷ་སྦྱིན་ནས་ང་ཏང་ཧྲུགས་ཏེ་ཧྲུགས་ཏེ་ཧྲུགས་ཏེ་དགེ་སློང་ལྷ་སྦྱིན་ནས་ཧྲུགས་ཏེ་ཧྲུགས་ཏེ་ཧྲུགས་ཏེ་དགེ་སློང་གུན་ན་སྤོ་བུད་ཀྱག། སྤོ་བུད་དེ་དེ་ནས་ལྷ་སྦྱིན་ན་ཡང་པོ་དགེ་སློང་མ་ནི་500་600་ཙོགས་ཤིག་སྦས་སོང་ཀྱག་ཟེར་རོ། དེ་སྦས་ཀ་ནས་ང་ཏང་ཨིན་དུམ་ཟེར་ཅེས་མེད་ན་དག་ས་ཨེན་དུམ། ཨེན་ཟེར་ན་ཀ་ཏོ་ང་ཏང་ཌིས་བར་ཟེར་ཅེས། དུམ་ཟེར་ན་ཀ་ཏོ་ཀ་ལེག་ཅོ་ཅེས་ང་ཏང་རྡུམ་ཅེས། འོ་དེ་ཨིན་དུམ། ཨིན་དུམ་མེ་ནས་པའང་ཨིན་ན་ང་ཏང་ཨི་དག་ས་ཤི་སེ་ཨིན་ན་རི་ཅིག་ཅིག་ཨིན་ནོག་མོལ་འདུག་ཧ་ལ་ལེ། ད་ཀའོ་ཨིན་ང་ཏང་དག་ས་བརྟག་དཔྱད་ཅོས་ཏེ་མེད་དེ་ད་དག་ས་དེ་ནས་ཨི་མཆོད་རྟེན་འོ་ད་ཨིན་དུམ་སྐྱོད་པ་སང་དེ་ནས་གཞུང་ཅིག་ཨིན་ན་དེ་ནས་ལྷ་སྦྱིན་ནི་ཨ་མ་ལེ་ཨ་མ་དག་ས་ལྷ་སྦྱིན་ནི་ཨ་མ་ལེ་ཀ་རུ་བཞུགས་ཏེ་ཀ་པལ་བ་སྟུ་བཞུགས་ཏེ་ཀྱག་སེར་སྐྱའི་གྲོང་ང་མ་ཧྲན་ཏེ་ཟུར་མོ་ཡོངས་ཀྱག། ཟུར་མོ་ཡོངས་ཏེ་གྲོང་སྐྱེ་ལེབ་ཀྱག། དེ་ནས་ཁོང་ལ་བོད་ད་ལེབ་ཀྱག། བོད་ད་ལེབ་པ་ཅིག་ནང་ལྷ་སྦྱིན་དགེ་སློང་ལྷ་སྦྱིན་ཨ་མ་ལེ་ཡ་དེ་ནས་ཐུག་ག་ལ་སེ་ཨ་རོ་ཀ་པལ་བ་སྟུ་སྐྱོད་ཀྱག་ཟེར་ནོག། ཀ་པལ་བ་སྟུ་སྐྱོད་དེ་སྟིང་ནས་ཨ་མ་ལེ་ ལྟོས་ཟེར་ཀྱག། ཁྱོད་རང་མ་ནེ་ཏེ་ནེ་སངས་རྒྱས་ལ་སྐྱབས་སུ་སོང་། སངས་རྒྱས་སི་མོལ་ཁན་ཚང་མ་ཉོན། ཏེ་ནེ་སངས་རྒྱས་སི་སློབ་མ་གྱུར་ཟེར་པ་པད་ལ་ཅི་ནེ་ང་མ་ནེ་མི་གྱུར་ཟེར་ཀྱག་ལེ། མ་གྱུར་ཏེ་ན་མི་གྱུར་ཟེར་ཟེར་ཅིག་ནང་ཁོ་ནེ་ཨ་མ་ལེ་གྲོངས་ཀྱག། ཨ་མ་ལེ་གྲོངས་ཏེ་བདུད་ལ་ཅི་ནེ་ནང་ཁུག་ག་བདེན་པའི་ད་པད་ཉོན་མོངས་པ་ཞེ་སྡང་མ་ནེ་པད་ཞེ་སྡང་ཆེན་པོའི་ཞག་ཏེ་ཨི་ཀ་ལོག་སྟེ་ཡོད་ཟ་ནེ་ཏེ་བར་བའི་ནང་ང་ཏེ་ནེ་དག་ས་ཏེའོ་མོལ་ཀྱག། ཏེ་གཞུང་གི་ན་དག་ས་ང་ཏང་ས་རི་ཀ་པུ་ཏྲ་ནང་མོའུ་དྒལ་ཡ་ན་ཉིས་ཀ་ཏེ་ནེ་འོ་ཏེ་དགེ་སློང་བེ་ཏེ་ཆ་ཁན་པོ་ཚང་མས་ཏེ་ནེ་ཅི་ག་ཙོགས་པོ་ད་མགོ་ཙོགས་པོ་ཅོས་ཏེ་སྐྱོད་ཀྱག་པ། སྟིང་ནེ་ཁོ་ནེ་ཏེ་ཚུགས་པ་དགེ་སློང་གུན་ལ་ཨ་ཀ་ཆོས་སལ་ཏེ་ཏེ་དགེ་སློང་པོ་ཚང་མ་རོབ་ཐུན་བཅུག་ག་མཛད་དེ་ཡང་ལོག་སྟེ་ཁྱོང་ང་མཛད་ཀྱག་ཟེར་ནོག། ཏེ་ནེ་བདུད་ལ་ཅི་ན་ནེ་ཡང་སེར་སྐྱའི་གྲོང་ནེ་ལོག་སྟེ་ཨི་ཀ་ལེབ་ཟ་ནེ་ད་རེ་བེད་ཡོད་ཀ་ནི་དགེ་སློང་པོ་ཚང་མ་རོབ་བསྡུམས་ཏེ་ཡང་པ་ཁོ་རང་ཐུགས་མཐུན་ཁྲིམས་གཙང་ཟེར་ཤེས་མེད་ན་ལེ་ཅིག་ཅིག་གྱུར་ཏེ་ཡོད་ཀྱག་ཟེར་ནོག། ཏེ་ཀ་ནེ་མང་ང་ཏེ་ནེ་བདུད་ལ་ཅི་ན་ཁོང་རང་སེམས་མེད་ན་པ་ཕྲག་དོག་དང་ང་རྒྱལ་དུ་སྐྱེས་ཀྱག་ཟེར་ནོག། འོ་ཏེ་ནས་པའང་འོ་ཨི་ང་ཏང་ཨིན་མོལ་ལ་ནོག། ད་ཨི་ཀ་ནེ་དག་ས་ངེ་རང་ཨི་མཆོད་རྟེན་ཞིག་འདུག་པ། ད་ཨི་མཆོད་རྟེན་པོ་ཏེ་ནེ་ཏེ་མ་ཕྱིས་སུ་དག་ས་ང་ཏང་བན་དེ་ཨ་ནན་ཞུས་ཏེ་དགེ་སློང་ཨ་ནན་ཀ་བོ་ཏེ་ནེ་གཏིང་མོ་སྒང་ནེ་བཞུགས་ཏེ་ནོག་མོལ་འདུག། ཏེ་ནེ་ཁོང་སྐུ་དྲིན་ལ་དག་ས་ང་ཏང་གུ་རུ་པ་ཞུ་བ་མི་རུ་བ་ལེ་གུར་ཕ་ཏེ་རུ་བ་ཏེ་ནེ་དག་ས་ང་ཏང་མཇལ་མི་གུན་ལ་སྲས་ཀ་མཛད་ཁན་པོ་དང་ཏེ་ནེ་ཡང་བན་དེ་ཨ་ནན་ནེ་ཁོང་ངི་ཐུགས་རྗེ་ཡ་ཨི་ཚང་མ་མཛད་དེ་ཡ་ཀ་མཆོད་རྟེན་བཞེངས་ཏེ་དག་ས་ཡང་ང་ཏང་ཨི་མཆོད་རྟེན་པོ་ཕྱིས་སུ་ཏེ་ཟུག་ང་ཏང་གྲུབ་སྟེ་ད་རབ་གནས་ཕུལ་ཅེས་ལ་མ་ནེ་ཉེ་མོ་འདུག་ཧ་ལ་ལེ། སྐྱོད་པ་སང་འོ་ཨི་བ་ག་ཡ་གུ་རི་ཞུ་ནང་ཏེ་ནེ་འོད་སྲུང་ཚང་ཀ་འཛོམས་ས་དང་ཏེ་ནེ་ང་ཏང་དག་ས་དབེན་བདུན་པའི་གནས་ཟེར་ཏེ་ད་འོ་ན་དག་ས་ག་ཡའི་ནང་སིར་ས་ཟེར་ཁན་ནི་ཡུལ་ཅིག་འདུག། ཏེ་སིར་སའི་ཡུལ་བའི་ཏེ་ནེ་སྒང་རྡོབ་རྡོབ་ཅིག་ག་འདུག། སྐྱོད་པ་སང་འོ་ཨི་བོ་ཏེ་ནེ་བདེན་པའི་ཏེ་ནེ་ད་ཨི་ཀ་ཞུ་ཅེས་ལ་དག་ས་ང་ཏང་ཞབས་རྗེས་ཡང་འདུག། ད་ཞབས་རྗེས་ཨའོ་ཨི་བོ་ཁོང་རང་ཞུ་ཅེས་ལ་ཨི་བོ་སྔན་མའི་ཞབས་རྗེས་ཨིན། ཨི་བོ་ཏེ་བ་སྤེ་མཛད་དེ་སྟིང་ནེ་མཛད་ཀྱག་ཞུ་རུག། ཨི་བོ་ཏེ་ནེ་སྔན་མ་ཨིན་ནོག་ཟེར་ཁན་ཏེ་ཟུག་གསུང་ང་མཛད་འདུག། ཨི་ཞབས་རྗེས་ཉིས་ཀ་ཞབས་ཉིས་ཀ་ཨི་ཟུག་འབྲེལ་ཏེ་ཡོད་ཁན་ཨིན་ནོག་མོལ་ཁན་ཏེ་ཟུག་མོལ་འདུག། ད་གང་ཨིན་ནང་ཏེ་ཚང་མ་ང་ཏང་བརྟག་དཔྱད་མཛད་ན་ཏེ་ནེ་ང་ཏང་ཐུགས་ལ་མཁྱེན་ཅེས་ནོག། སྐྱོད་པ་སང་ད་ཨི་བོའི་སྐོར་ལ་ཏེ་ནེ་དག་ས་ང་ཏང་ཞུ་ཅེས་ལ་ཨོ་སི་ཀྲེ་ལི་ཡན་དགེ་སློང་ཅིག་གི་མ་ཧྲན་ཏེ་བརྟག་དཔྱད་མཛད་དེ། ཏེ་མ་ནེ་དག་ས་ང་ཏང་མ་ནེ་ནང་པའི་ཡང་ནེ་ཊི་བེ་ཊན་བུ་དྷི་ཛམ་མི་ནང་ནེ་ཡང་ཅིག་གསུང་ང་ནོག། ཐེ་ར་ཝ་ད་གུན་ནེ་ཡང་མ་ནེ་མི་མཐུན་པ་མང་པོ་ཞིག་ཡོང་བ་ཀྱག་པ། སུའི་ཡུ་ཁོ་རང་ང་ཏང་ཞུ་ན་ཀ་ཏོ་ཏན་ཏན་བོ་ནོག། སུའི་ཨའོ་ཏན་ཏན་ནེ་ནོག་ཞུ་ཁན་བེ་ན་དག་ས་ང་ཏང་ཅི་ཟེར་ན་ལོ་2500 600 ཁ་ཅིག་གི་ལྟོས་མོལ་ལ་ནོག། སྟོན་པ་ཐུགས་རྗེ་ཅན་འཛམ་བུ་གླིང་ང་ང་ཏང་ཨིར་ཕེབས་ཏེ་ལོ་3000 ཆ་ཁན་ནང་ལོ་3000 མང་མཁས་པ་མང་པོས་ཏེ་བ་ང་ཏང་བརྟག་དཔྱད་མཛད་དེ་རོག། དཔེར་ན་དག་འདི་ར་ང་ཏང་ཨབ་གྷ་ནི་སི་ཐན་ནི་ནང་བྲག་ཕུག་རིག་བིང་ཀྱག། ཏེ་བྲག་ཕུག་པེ་ན་སངས་རྒྱས་སི་སྐུ་ཡོད་ཀྱག། ཏེ་ལོ་3000 སོང་སྟེ་འདུག་ཟེར་ཁན་བོ་དག་འདི་རིང་ཏེ་ནེ་ང་ཏང་སའིན་ཊིསྚ་ནང་མཁས་པ་བརྟག་དཔྱད་ཅོ་ཁན་གུན་ནི་ཏེ་ཡོད་ཀྱག། ང་ཏང་དག་ས་ཁོང་ནི་ཡུ་ཟེར་ཏེ་འདུག་ཨའོ་ཟེར་ཏེ་འདུག་ཟེར་ཅེས་མ་དཀགས་པོ་ནོག། སོ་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 ང་ཏང་བརྟག་དཔྱད་ཅོས་ཏེ་ཏེ་བ་བསམ་པ་བཏང་སྟེ་དེབ་མང་པོ་ཞིག་ལོག་སྟེ་མ་ནེ་ང་ཏང་ཞུ་ཉན་ཅེས་མ་དཀགས་པོ་ནོག། ཏེ་ནེ་བཀའ་འགྱུར་རི་ནང་ནེ་བྲིས་མཛད་དེ་འདུག་ཟེར་ན་བཀའ་འགྱུར་བོ་པད་ཁོ་རང་ཐ་རོ་ལི་ཞུ་ནོག། བཀའ་འགྱུར་ཁོ་རང་མ་ནེ་ཆ་ཚང་མཇལ་ཏེ་ཏེ་ཏེ་བ་བརྟག་དཔྱད་ཅོས་ཏེ་བཀའ་འགྱུར་རི་ཀ་ཟུག་གསུང་ང་མཛད་དེ་འདུག། ཏེ་ནེ་ཕྱིས་སུ་དག་ས་ངས་ལྟོས་ས་མ་རག་པ་དང་འདི་རེ་ཏེ་ནེ་ང་ཏང་ཕ་ཡན་ཧེ་ཝན་སང་གུན་བདེན་པའི་སངས་རྒྱས་བཅོམ་ལྡན་འདས་དང་མ་ཐག་ཉེ་མོ་ཡོད་དེ་ནོག། ཁོང་ངི་ང་ཏང་ཡིག་ཆ་ཙོགས་པོ་དག་ས་འཛམ་བུ་གླིང་གང་པོའི་ནང་ང་ཕ་ཡན་དང་ཞུན་ཙང་གུན་ནི་ཨི་ཅིང་གུན་ནི་ཡིག་ཆ་ཙོགས་པོ་མ་ཏེ་ནེ་ང་ཏང་ཨོ་ཐེན་ཊི་ཀེ་ཤན་ཐེ་ནོག། ཏེ་བོ་མ་ནེ་ཏན་ཏན་ཐེ་ནོག། ཏེ་མ་ནེ་ང་ཏང་གཅིག་ནེ་གཅིག་གཅིག་ནེ་གཅིག་བརྒྱུད་དེ་ཆ་ཁན་ཚང་མ་ཏེ་ཙམ་ཞིག་ཏེ་བོ་ང་ཏང་ཁར་པེ་ཞུ་བ་མི་ར་ཏེ་བོ་ནེ་ཀ་ང་ཏང་ཆ་བཞག་ཉན་ཨིན་འགྲོ་མེད་འགྲོ་ཅང་ཟེར་ཉན་ཅེས་མེད་ནོག། ལེ་ཀིན་ཕ་ཡན་ནང་ཞུན་ཙང་གུན་ནི་ཁོང་རང་རྒྱ་གར་རི་ལམ་ཡིག་ཡོད་ཀྱག། ཏེ་ལམ་ཡིག་པོ་ཏེ་ནེ་ཕྱིས་སུ་ཕེབས་ཁན་ནི་བརྒྱ་ཕྲག་ཨིན་ན་ང་ཏང་20པེ་ནང་ཕེབས་ཁན་ནི་དགེ་འདུན་ཆོས་འཕེལ་ལའང་ཏེ་ནེ་ཀ་ནེ་མཛད་ཀྱག། དགེ་འདུན་ཆོས་འཕེལ་ལའང་ཨི་ཏེ་ནེ་ན་ས་ཚང་མའི་ཀ་པད་ཏེ་ནེ་གནས་སྐོར་ལ་སྐྱོད་དེ་ཁོང་ནེ་རྒྱ་གར་རི་གནས་གཟིགས་མཛད་དེ་ཀྱག། ཏེ་ནེ་ཨ་ནེ་མཇལ་དུག་པ། ཏེ་ནེ་བདེན་པའི་དག་ས་ཀྲོག་གཙང་པོ་སྐམ་སྟེ་དུག་པ། ཨའོ་ནེ་རན་ཇ་ན་ཞུ་ནོག། ནེ་རན་ཇ་ན་རི་ཝར་ཞུ་ནོག། ཨའོ་ཨ་ནེ་ང་ཏང་འོ་ཏེ་དག་ས་མ་ནེ་སྐམ་སོང་སྟེ་ཡོད་མེད་ཀྱག། ཏེ་ཟ་ནེ་ཨ་ཀ་ནེ་རན་ཇ་ན་རི་ཝར་རྒྱུག་ཡོད་ཀྱག། སྐྱོད་པ་སང་ཏེ་ནེ་ཨི་བོ་ཏེ་ནེ་ང་ཏང་ག་ཡ་གོ་རི་ཞུ་ནང་ཏེ་ནེ་འོད་སྲུང་སྤུན་གསུམ་ཀ་སངས་རྒྱས་སི་བསྟན་པའི་ནང་བཞུགས་སའི་གནས་པོ་ཨིན་མོལ་དུག། ཇུ་ལེ། ཧ་ལེ། ལའིབ་ཨིན་ན།